ହ୍ୟାଲୋ ଗାଇସ୍, ଦେଖତ ରହ, ଆଜି ଭିଡ଼ିଓ ହେଲା ତମକେ। मारा जाता है। ଆମର ଫସାଉଛି ରିଙ୍ଗ ମାନକୁ। ତ ଦେଖତେ ରହେବାସ୍, ତ ଛାତ ବିମ୍ ଲାଗି ତ ଦେଖି ପାରତେ ରହ ସେମିତି ବାନ୍ଧବାର। ଏଇ ଆମର ଆଜି ତ ହେ ଗାଇସ୍, ଦେଖି ପାରତେ ରହ, ଫାଇନାଲି ଆମର ଡଙ୍ଗିତି ଜରି ମାରା କମ୍ପ୍ଲିଟ୍। ତ ହେ ଗାଇସ୍, ଦେଖି ପାରତେ ରହ ରିଙ୍ଗ ବାନ୍ଧ। ତ ଆମର ବିମ୍ ରଡ୍ ବାନ୍ଧି ସରଲା। ଏନ୍ତି ବୋଲ କେନ୍ତି କଲୁ ରେ ଦଲେ? ଏ ଗାଇସ୍, ଆମେ ରଡ୍ ବାନ୍ଧବାଟା। ଓ କ୍ୟା ସିନ୍ ହେ! ତ ହେ ଗାଇସ୍, ଦେଖିପାରୁଥିବେ ଆଜି ଆମର ଛାତ ପକାଇବା ପାଇଁ ରଡ୍ କଟିଂ ଆରମ୍ଭ ହେଇଯାଇଛି। ତ ଦେଖତେ ରହ, ଏମିତି ଏକା ସପୋର୍ଟ କର। ଏଇଟା ଆମର ଛାତ ବିମ୍ ପାଇଁ ରିଙ୍ଗ ମରା ହଉଛି, ଦେଖିପାରୁଥିବେ। ତ ଏମିତି ରିଙ୍ଗ ମରାଯାଏ ଛାତ ବିମ୍ ପାଇଁ। ସବୁ ଯାକ ରିଙ୍ଗ ସବୁ ରେଡି ହେଇ ସାରିଛି। ଆମର ଫସାଉଛି ରିଙ୍ଗ। ତ ଆଇ ମୁଣ୍ଡି ବାଟେ ଅଧେ ଫସାଇଲେନି, ଏଇ ମୁଣ୍ଡି ବାଟେ ଅଧେ ସବୁ ଫସାଇ ସାରିଲେ ବାନ୍ଧିବ। ତ ଦେଖତେ ରହେବାସ୍, ତ ଛାତ ବିମ୍ ଲାଗି ତ ବାନ୍ଧା ହେଲାନି। ତ ଦଲେଶ ଆମର ବାନ୍ଧଲାନି, ନେପାଲ ବାନ୍ଧଲାନି। ତ ଦେଖିପାରତେ ରହ ସେମିତି ବାନ୍ଧବାର ଛାତ ବିମ୍ ପାଇଁ। ରାତି ଭୟଙ୍କର ରାତି ମୁଇଁ ରାତି ଆଇଲି ଯେ ଆଗକେ। ଲିଗୋ ଆଇ ଲିକା। ଫାଇନାଲି ଆମର ଆଜି ଏତ୍କି କାମ ହେଲା, ରଡ୍ କାଟାକୁଟି, ରିଙ୍ଗ ମୋଡ଼ାମୋଡ଼ି, ଆରି ଜନେ ଦୁଇଟା ବାନ୍ଧଲୁ, ଆରି ଜନ୍ କଟାକୁଟି ସରଲା, ଆରି କାଲିକୁ ଆରି କାମ ଆତେ ବାକି ରହିଲା। ତ ହେ ଗାଇସ୍, ଦେଖି ପାରୁଥିବେ ବାସ୍, ସାଇଡ୍ ସାଇଡ୍ ଜରି ଦେବୁ। ତ ଏବେ କୁଟି ମାରବା ଲାଗି କାଠ କାଟଲାନି, କାଠ ବୋଲେ ସପୋର୍ଟ ଦେବାଟା ନାଇଁ କି? ୱାସର, ୱାସର। ତ ଆମେ ସାଇଡ୍ ଡଙ୍ଗି ତାନେ ଜରି ବିଞ୍ଚାଇବୁ। ନୂଆ ମଡେଲର କାମ ହାରିନି। ଜରି ଦେଲେ କାଟା ଆଇସି ବୋଲେ ନାଇଁ କି? ପାଲ୍ ଛଡ଼ା କଥା ଜଲଦି ଛାଡ଼ସି, ଆଟ୍ ଲାଗି ଜରି ଦିଆ ହେଲାନି। ଦେଖି ଦେଖା। ତ ଦେଖା, ଏଟା ଜାଲି ଲାଗି କାଟଲୁନି ରଡ୍, ତ ଲାଇଲନ୍ କାଟଲାନି, ନେପାଲ ଆଇଲେ ବସେଇ ଦେଲା ଆତେ। ମୁଇଁ ବାଟ ନାପା ବାଟ ରଲି ଟେପ୍, ଦେଖି ପାରୁଥିବ। ତ ହେନ୍ତିକା ଦେଖୁଥିବ, ତ ଉପରେ ନେବୁ ଏବେ ହେତାନେ। ଫାଇନାଲି ଆମର ଡଙ୍ଗିତି ଜରି ମାରା କମ୍ପ୍ଲିଟ୍ हो गया। ଦେଖତେ ରହେବାସ୍। ଏବେ ବିମ୍ ରଡ୍ ବାନ୍ଧବା ଆରମ୍ଭ ହେଇଗଲା। ସୁଗଲା ଆମର ବାନ୍ଧଲାନି। ଦଲେଶ ଦେଖଲାନି ବଲବାର ଏନେ। ତ ସବୁ ବିମ୍ ରଡ୍ ବାନ୍ଧି ସରଲେ ତ ସ୍ଲାବ୍ ରଡ୍ ବିଞ୍ଚାଇବୁ, ବାନ୍ଧବୁ। ତ ଆମର ଆଜି କାମ ଏତ୍କି ହେଇଗଲା, ଆରି ନେକ୍ସଟ ଦିନ କଥା ହେବା ଆଜି। ତ ହେ ଗାଇସ୍, ଦେଖି ପାରୁଥିବ ରିଙ୍ଗ ବାନ୍ଧୁଲେ ଆମେ ଏତ୍କି ଲୋକ୍, ପାଞ୍ଚ, ଛଅ, ଆଠ, ନଅ, 10 ଲୋକ୍ କରିଦେ। ତ କପି ଆରେ ଆଇଲାନି। ବୁଝି ମୋରା, ଆମର ଦେଶୀଟା ବୁଝିଦେଲା କା, ଦେଶୀ। କାଏ କରବା ସୁଟିଂ? ତ ଆମର ବିମ୍ ରଡ୍ ବାନ୍ଧି ସରଲା। ଆରି ତ ବିମ୍ ତାନ ତାନ ପକାଇଦେଲୁ ଏବେ ଉପରେ, ତ ଉପରେ ବାନ୍ଧବୁ ଭିତର ରଡ୍ ପକାଇ କରି। ଏଟା ରୁଦ୍ର ମିସ୍ତ୍ରୀ, ଏଟା ଶୁକ୍ଲା ମିସ୍ତ୍ରୀ। ଦେଖତରା। ଆଇ କରିଦେସ। ଏଟା ସିଆଡ଼େ ଟିକେ ଯିବ କି? ନାଇଁ, ଏଟା ଡେଙ୍ଗ ଚଟି ଗଲା ନାଇଁ କି? ଆଇବ ନାଇଁ। ଦେଖି ପାରୁଥିବ କମ୍ପ୍ଲିଟ ବିମ୍ ରଡ୍ ବାନ୍ଧବାଟା। ଶୁକ୍ଲା କରେ। ଏନ୍ତି ବୋଲ କେନ୍ତି କଲୁ ରେ ଦଲେ? କେନ୍ତି କଲି ବୋଲେ? ତ ଆମର ରଡ୍ ବାନ୍ଧା ଚାଲିଛି। ଶୁକ୍ଲା ଦୁଙ୍ଗିଆ କେବେ ଦେଲା ଅଛି, ନି ନା ଶୁକ୍ଲା? ଏ ଗାଇସ୍, ଆମେ ରଡ୍ ବାନ୍ଧବାଟା ଅଧେକ ବାନ୍ଧି ସାରଲୁ ବେ, ଆରେ ଅଧେକ ଅଛି ତା ଦେଖତେ ରବାସ୍। ତ ଆରି ପୁରା କମ୍ପ୍ଲିଟ ହେଲେ ତମକେ ଦେଖାଇବି। ବାନ୍ଧ, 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 ଫଟାଫଟ ବାନ୍ଧ। ଠିକାଦାର ଆଇଲା। ବାନ୍ଧ, ବାନ୍ଧ, ଜଲଦି ବାନ୍ଧ। ओ क्या सीन है! ତ ରୋଡ ବାନ୍ଧା ବାନ୍ଧି ଚାଲିଛି ଆମର ଚନ୍ଦ୍ରେଶ୍ୱର ଭାବେ। ବସିଗଲା, ଆମେ ଯିବୁ ପରେ।